ହ୍ୟାଲୋ ମାଇ ୟୁଟ୍ୟୁବ୍ ଫ୍ରେଣ୍ଡସ୍, ଯେଉଁମାନେ ମୋ ଭିଡ଼ିଓ ଦେଖୁଛନ୍ତି ନା, ସମସ୍ତଙ୍କୁ ନମସ୍କାର ଆଣ୍ଡ ଲଭ୍ you. କାହିଁକି ମାନେ ଆମର କୋଉଟା ଶ୍ରୀ ଶ୍ରୀ ଧାନ ଲଗାଇ 2288, ସେଟାରେ ପାଣି କରିକି ଏଟାରେ ଏଇଟା ଗୋଟେ ଦେଇଛନ୍ତି, ବକେଟ୍ ଗୋଟେ ଦେଇଛନ୍ତି, ସେଇଟା ବୁଡ଼େଇକି ଏଇଟାରେ ଲଗେଇବାକୁ ପଡ଼ିବ। ସେଥିପାଇଁ ଆମେ ସେଇଟା ଆଜି କରିକି ଦେଖେଇବୁ ତମକୁ। ଚାଲ। ସବୁ। ଆରେ ବାବା, ଇ କି କହିଲା ଏଟେ? ଆମେ ନାଇଁ ଜାନୁ। ଏଟାକୁ ଏଟାରେ ଗଳିବାକୁ ପଡ଼ିବ। ଏଟା ଯଦି ଗଳା ଯିବ ବୋଲେ ନେଇକି ଧାନର ଚେର ସବୁ ଏଇଟା ଘାଣ୍ଟିଆର ଅଛି। ଏଟା ଯଦି ଘାଣ୍ଟିଲ ବାଦ ଦେବା, ବାଦ ଦେବା ମତେ ନାଇଁ। 1 ମିନିଟ୍। କଳା ଲାଗିବ। କଳା ଲାଗିବ, ଆର୍ ମଜବୁତ ହେବ ନାଇଁ। ମଜବୁତ ହେବ। ତାପରେ ଏଥିରେ ଏଟାରେ ବୁଡ଼େଇକି ଗୋଟିଏ ଗୋଟିଏ ଲଗାଇବ। ଏଟା ବାଦ ଦିଅ, ଏଟା ବାଦ ଦିଅ। ମୁଇଁ ବୁଡ଼େଇ ଦେବି। କାକଡ଼ା କେଦି କେଦି ବୁଲେଇ ଧରବା ଗୋଟେ ଲାଗେ। କାକଡ଼ା ଢୁମା। ଏଟା କାକଡ଼ା ତୋଲବାନି। ହାଏ। ହୋଟେଲ ନାଇଁ ନ ରେ, ଏତେ ଟ୍ରକ୍ ଆନବୁ ହେଲା। କାଲି ଟ୍ରକ୍ ନେଇ ଗଲା ମାନେ କାଏ ସାଙ୍ଗତେ ରେ। ସାଙ୍ଗେ ରାତି ସାଇ ବାଟଲେ କାଏ ତମର ମୋଟରସାଇକେଲ ଆନତେ ସାଇ। ଆପଣମାନେ ଖୁସି ତ? ଗଲା, କେତେ ଗଲା ପକଡ଼ା? ସତରେ। ତୁଇ କମ୍ ଖା, ମୁଇଁ ବଡ଼ ଲୋକ ନା, ମୁଇଁ ଟିକେ ବେଶୀ ଖାଇବି, ହେଲା। ନାଇଁ କେଁ ମତେ? ଖା। ବହୁତ ଜବର ବର୍ଷା ଆସୁଛି, ସେଥିପାଇଁ ଦି ଜଣ ଗୋଟିଏ ଛତାରେ ଆଡ଼ଜଷ୍ଟ କରିଦେଇଛୁ। ଫିର୍ ବି ବ୍ୟାକ୍ ସାଇଡ଼କୁ ଆମର ଅଧା ହେଇଗଲାଣି ଡ୍ରେସ୍ଟା। ଭାଇର ହାଲତ, ସେ କହୁଛି କାଲି ମତେ, ତୁ ତୋ ସାଇଡ଼୍ ଗୋଟେ ଛତାଟା ବେଶୀ ରଖିଦେଉଛୁ, ମୋ ସାଇଡ଼୍ ଟିକେ ଛତାଟା ଠିକ୍ ସେ ରଖୁନୁ ବୋଲିକି ସେ କହୁଛି। ସେ ଅଲରେଡ଼ି ବ୍ୟାକ୍ ସାଇଡ଼୍ ତାର ଦେଖେଇଲୁ, ତାର ପିଛାଟା ଦେଖା। ମୁଣ୍ଡ ହାଇ କରିଦେ।